ବେଲ ହେଲା। ଏ ଛୁଆ ଦୁଟା କାହିଁ ଗଲେ, କାହିଁ ଯିବାର ସମୟ ହେଲା। ଏ ରାମ, ଶ୍ୟାମ, ଏ ରାମ ଶ୍ୟାମ, ଇ ଚିକିର ମୁହେଁ ଟିକେ ମତେ ବୁଡ଼େଇ ଦେବି। ମାନେ ପଢ଼ିଯିବ ରେ, ପଢ଼ିଯିବ ରେ ବୋଇଲେ ଖାଲି ଚାହିଁ ଦେଖ ଖାଲି କାମ କରବା, ଚାହା ଖାଇଯିବେ, କେନ୍ଦୁ ଖାଇଯିବେ, ପଢ଼ା ଧ୍ୟାନ ଦେବେ। ମା ବୋଲୁଛେ ମୋର୍ ଘରର କାମ କରେ। ରାମ, ଏ ରାମ। ବାପା, କାଁଟାକେ ଲଢୁଛୁ ଗୋ? ଲଢୁଛେଁ? କେତେ ସମୟ ହେଲା ତ ଦେଖା ନାଇଁ ଦର୍ଶନ ନାଇଁ, କାଁ କରୁଥିଲୁ ରେ? ଚନା ଆଟକେ ଯାଇଥିନି ଗୋ। ଚନା ଆଟକେ ଯାଇଥିଲୁ? ହଏ, ମା ବି ତ ଚନା ଜୁଗୁଛେ। ତତେ କହିଥିଲା କେ ତୋର ମା? ଦାଦା ବି ଯାଇଛେ। ଦାଦା କାହିଁ ଗଲେ ରେ? ଗାଈ ତ ଲାଗୁଥିସୁ ତି। ଯିମି ମୁଇଁ, ପଢ଼ିକି ନାଇଁ ଯାଏ। କି ପଢ଼ି ନାଇଁ ଯାଉ। ଡଲା ଡଲା ଖାଉଥିବୁ ଆର୍ ଇନକେ ସେନକେ ହଉଥିବୁ। ଶୁନ୍ ତ, ଏ ଚନା ଜୁଗା, ହେ କେନ୍ଦୁ ବେଟା, ହେ ଚାହାର ବେଟା ଛାଡ଼ି ଦେ, ସବୁ କାମ କରୁଥିବୁ। ପଢ଼ା ଟାଇମରେ ପଢ଼ି ଯିବାର କଥା ତୁଇ। ଓଏ ଗୋ, ମହୁଲ ବି ନି ବେଟା କାଁ? କେତେ ଗା ଖାଇ ଦବେ? ଚନା ଜୁଗମି, ଚାହାର ବେଟି ଯିମି। ଆରେ ତୋର ବୁଆ ପାଠ ପଢ଼ି ଯିବା। ମୁଇଁ ନି ପଢ଼େ, ପଢ଼ଲେ କାଁଟା କରମି? ଆର୍ ନି ପଢ଼ଲେ କାଁଟା କରବୁ? ଗାଏ ଚରାମି। ହଁ। ଛେଲ୍ ଚରାମି। ହଁ। ଶୁନ୍, ପାଠ ପଢ଼ିଥିଲେ ସବୁ ଜାନବୁ। ପାଠ ନି ପଢ଼େ ଗୋ ମୁଇଁ। ତୁଇ ମତେ ନି କହୁଥିବୁ। ଶୁନ୍, ଶୁନ୍, ଚଲ୍, ଏବେ ଚଲ୍। ଡହ ଡହ ଖରାଥି ନଙ୍ଗଲ ଧରବୁ। ନି ପାଇବୁ ଚିକିରି ମୁହ। ହଁ, ନଙ୍ଗଲ ଧରମି ପଛେ ମୁଇଁ। ନଙ୍ଗଲ ଧରି ପାରବୁ? ମୁଇଁ ପତା ନି ଧରି ପାରୁ। ହେବା ଯେ ଗୋ, ହେ ନଙ୍ଗଲ ଗଲେ ବଡ଼ଟା କିନି। ହଁ, 12 ବଜେ ତା ଆର୍ ତା ଢା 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 ପିଟୁଥିବୁ। ଖରାଥି। ହଁ। ପଢ଼ି ଯିମି ଯେ, କାଁଟା ଦେବୁ? ଶୁନ୍, ମାନେ ପ୍ୟାଣ୍ଟ ସାର୍ଟ ଦଉଛ, ସୁଟ୍ ବୁଟ୍ ପିନ୍ଧବୁ, ବହି ପତର ମିଲୁଛେ, 12 ବାଜଲେ ଅଣ୍ଡା। ତାଳି, ତାଳି ଟିକେ ପିଲେ, ତାଳି ଟିକେ ପିଲେ। ଅଣ୍ଡା ବି ଦଉଛ? ହଁ। ଖାଇବା ପିଇବା ସବୁ ଦିଆ ହଉଛେ। ଝୁରି ଶିକାର। ଶୁନ୍, ଖାଲି ଝୁରି ଶିକାର। ଯଦି ଭଲ୍ କରି ପଢ଼ବୁ ବୋଲେ ନିକେ ଷ୍ଟାଇପେଣ୍ଡ ପଇସା ବି ମିଲୁଛେ। ଟେପନି ପଇସା। ଷ୍ଟାଇପେଣ୍ଡ ବୋଲଛନ୍, ଭଲ୍ କରି ପଢ଼ବୁ ବୋଲେ। ଓହୋ, ଭଲ୍ କରି ପଢ଼ଲେ ପଇସା ବି ଦେବେ। ଆଗକେ ପଢ଼ବା ଲାଗି ସୁବିଧା ଅଛେ। ହଁ। ଯଦି ପଢ଼ିଥିବୁ, ହଁ। ଆଜ ଯେନ୍ ଛେଲ୍ ଚରେ ଯାଉଛୁ, ଚାହାର କେନି ବେଟି ଯାଉଛୁ। ହଏ, ହଏ। ଭବିଷ୍ୟତରେ ବୁଝିଲୁ କି ନାଇଁ? କାମ ଧାମ କେ ଚାକରି ନକରି। ଓହୋ, ଚାକରି ନକରି ବି କରମି। ଚାକରି ନକରି ନାଇଁ କଲେ ବି କେ ବଢ଼ିଆ ବଢ଼ିଆ ସୁବିଧା ମାନେ ଅଛେ, ପାଠ ପଢ଼ିଥିବୁ ବୋଲେ ଟେକ୍ନୋଲୋଜି କେତେ ଦିଆ ଅଛେ, କମ୍ପ୍ୟୁଟର କରବୁ। ଛୁକୁ ଛୁକୁ। ହଁ, ଛୁକୁ ଛୁକୁ। ଓହୋ। ବସିକରି ବୁଝିଲୁ କି ନାଇଁ, ସେନେ ଦୁଇ ପଇସା ପାଇବୁ। ଆରେ ମୁଇଁ ଆଜ୍ ସେ କାଲକା ମରିଯିବି କା? ନାଇଁ ମରୁ ଗୋ। ନାଇଁ ମରୁ ଗୋ। ପଢ଼ିଥିବୁ ବୋଲେ ସେ ତୋର ଭାଇ ଦାଦା ବି ପଢ଼ବା। ଆର୍ ପାଞ୍ଚ ଲୋକ୍ ବି ପଢ଼ବେ, ବୁଝିଲୁ କି ନାଇଁ? ମୋର୍ ଦାଦାକେ କହିତୁ କି ନି, ଖାଲି ମତେ କହୁଛୁ ଯେ। ତାକେ ବି କହେବେ, ହେ ଚିକିର ମୁହ କାହିଁ ଗଲା ରେ? କେ ଯାଇଛେ? ତୋର ଆସୁନ ପାନେ ଦେବି ଅଛି। ପାନେ ନି ଦେବୁ, ଦୁଇ ପାନ ଦେବୁ। ବହୁତ ହୁସିଆର ହେଇଗଲୁ ନା, ପାଠ ପଢ଼ା ତ ହୁସିଆର ହେବାକେ ପଡ଼ବା ତୋତେ। ବୋଇଲେ ମୁଇଁ ଯିମି କାଁ? ବହି ପତର ଧରବୁ, ଆଚ୍ଛା ସ୍କୁଲକେ ଯିବୁ। ହେଲା? ହଁ, ହଁ, ହଁ। ଶୁନ, ମୋବାଇଲ ମାନେ ଦେଖୁଛୁ? ଏ, ମୋବାଇଲ ଗୋ, ମତେ ତ କିଛି ଘିନି ନି ଦେବାର ଆରୁ। ମେଟ୍ରିକ ପାସ୍ କଲେ ଘିନି ଦେବି। ହଁ, ହଁ। ବୁଝିଲୁ କି? ସାମସଙ୍ଗ ଚାହିଏ, ସାମସଙ୍ଗ ମୋବାଇଲ। ସାମସଙ୍ଗ? ସାମସଙ୍ଗ? ହଁ, ହଁ। ସାଙ୍ଗେ ସଙ୍ଗ, ସାଙ୍ଗେ ସଙ୍ଗ। ବହୁତ ବଢ଼ିଆ, ବୁଝିଲୁ କି ନି? ଆର୍ ମତେ କେନ୍ ଗାଡ଼ି ଘିନି ଦେବୁ? ସ୍ପ୍ଲେଣ୍ଡର? ସ୍ପ୍ଲେଣ୍ଡର, ସ୍ପ୍ଲେଣ୍ଡର ସବୁ ଘିନି ଦେବି, ବୁଝିଲୁ କି ନି? ଆର୍ ଗ୍ୟାମଲର ଘିନଲେ? ଗ୍ୟାମଲର ଘିନଲେ। ତବ ତ ମୁରୁଖ ଛୁଆ ସବୁ ଜାଣୁଛେ, ଗାଡ଼ି ପଢ଼ଲେ ଆର୍ ଅଧିକା ଟିକେ ଜାଣବୁ। ଶୁନଲୁ, ସବୁ ଭାଇମାନକୁ କହେବୁ। ହଁ, ହଁ। ପାଠ ପଢ଼ମା, ଆଗେ ବଢ଼ମା। ବୁଝିଲୁ କି ନି? ହଁ, ହଁ। ଘରର କାମ ବି କରମା, ପାଠ ବି ପଢ଼ମା। ଅଧା ତ ବାଟୁ ପଲେଇ ବି ହଉଛନ୍ ଗୋ। ଏଟା ତୋର ବୁଦ୍ଧି, ବାଟୁ ପଲେଇବାର ସୁବିଧା ଛାଡ଼ି ଦେ, ବୁଝିଲୁ କି ନି? ବୋଇଲେ ପଢ଼ି ଯିମା ଆମେ। ହଁ, ପଢ଼ି ଯିମା। ଦୁଇ ଅକ୍ଷର ଜାନଲେ, ହଁ, ଆମର ଭବିଷ୍ୟତ ଅଛି। ହଁ ଭାଇ। ନାଇଲେ ଛେଲ୍ ଗାଇ ଚରାମା। ଆରେ ବିଦେଶକେ ଯିବୁ, ପାଠ ଟିକେ ନି ପଢ଼ିଥିଲେ କାବା କାବା ରାବା ରାବା ହଉଥିବୁ। ଯଦି ବିଦେଶକେ ଗଲୁ, ପାଠ ଟିକେ ନି ପଢ଼ିଥିଲେ। ହଁ, ହେ, କି କାଣା ଜାନବୁ? କିଛି ନି ଜାନବୁ। ହେଥିର୍ ଲାଗି ଦୁଇ ଅକ୍ଷର ପଢ଼ମା। ଦେଶ ବିଦେଶର ଖବର ଜାନବୁ। ହଏ, ହଏ, ହଏ। ଚାହିଁ ଗଲେ ଦସ୍ତଖତ ମାରବୁ, ଚଟ୍, ଚଟ୍, ଚଟ୍। ଏବେ ଜାନୁଛୁ ତ। ହଏ, ହଏ, ହଏ। ବୋଇଲେ ଆଗୋ ମୁଇଁ ଯାଏସି। ଯାଏସି ନାଇଁ। ହେଁ? ନାଇଁ, ନାଇଁ, ମୋର୍ ସିଲେଟ। ସମୟ ଦେଖିକରି ପୁରା ସକାଳ ପହିଲେ ବହି ଧରିକି ଆସ। ମୋର୍ ମା ପିଟସି ଗୋ। ମା କାଣା ପିଟବା ଗୋ, ମାର୍ କଥା ଛାଡ଼ି ଦେ, ସେ ନି ଜାନେ, ସେ ଘର କବାର କରୁ ବଲା, ତାକୁ ସାହସ ଲାଗବା, ବୁଝିଲୁ କି? ହଏ, ହଏ। ବାପାର କଥା ମାନିଥିବୁ, ସ୍କୁଲ କେ ଯାଇଥିବୁ ସକାଳ ପାଇଲେ, ତୋର ଭବିଷ୍ୟତ। ବେଲେ ମତେ ନାଇଁ ଦେବୁ? ବିଲକୁଲ ନାଇଁ ଦେମି। ସବୁ ବାବୁ ମାନକେ କହେବ, ସମସ୍ତଙ୍କୁ କହେବ, ସ୍କୁଲ କେ ଯିବ ସବ୍। ଏ, ମୋର୍ ସାଙ୍ଗେ ଯିବ, ହଁ? ହଁ। ହଏ। ଯିବା? ହଁ। ଯାଅ, ଯାଅ, ଯାଅ।